पूरा प्योर नड़िया तेल ଆଉ ये नड़िया तेल पूरा ଆଉ ଏଥିରେ କ'ଣ କିଛି ଅଛି? ये नड़िया तेल यूज करो ठीक है ଏଇ ପ୍ରଭୁ ଦତ୍ତ ଜିନିଷ ଇଏ। हाँ ଆଉ ଏଗୁଡ଼ା ଯୋଉ ଦୋକାନକୁ ଆସୁଛି MBCC से सब मिसा 30 ଟଙ୍କା ନେଉଛନ୍ତି ନା 35 ନା 40 କ'ଣ ଏମିତି। 100 हाँ ସେଗୁଡ଼ା ହେଉଛି ପାମୁଲିନି ତେଲ ବ୍ୟତିରେକ ଆଉ କିଛି ନୁହେଁ, କେବଳ ସେଣ୍ଟ। हाँ सेंट ठीक कथा ଆଜିକାଲି ସବୁ ଡୁପ୍ଲିକେଟ ପୁରା ଡୁପ୍ଲିକେଟ। ତେଲ କିଏ ଦେଉଛି? ଇଏ ଆମେ ଗ୍ରାମ ଅଞ୍ଚଳରେ ଏଗୁଡ଼ା ପାଉଛୁ ନା ଆଉ ହଁ। ସହରାଞ୍ଚଳରେ ଆକୁ କୋଉଠି ପାଇବେ ସେ? ना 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 रेडी नड़िया पत्ती पड़ेगा तेल कौट बाहर मजा से बाहर नहीं ଏଇ ସୋକରେ ମୋତେ ଦିଅ ମଳିକୁ। ଆଜ୍ଞା ଏ ବସ ପଡ଼ିବି ହଁ ମୁଁ ଅଛି ଆକୁ କ'ଣ ନେବୁ ନା ଏଗୁଡ଼ା ଉପରା ହବ? ହଁ ହଁ ଗାଈ ଦେଲେ ଖାଇବ ନାଇଁ ଗୋରୁ ଗାଈ ଥିଲେ ଖାଇବ। ଆଜ୍ଞା କୁଣ୍ଡାଠୁ ଭଲ ନୁହେଁ? ହଁ ପିଓର ପୁରା ଇଏ ଆଉ नड़िया पत्ती केमती नड़िया तेल पूरा प्योर ଏଠି ମଳିକି ଦିଅ ମୋତେ। କାହାକୁ ମଳି କଲ ଏଇ ସୋପଟା ନେଇ ଆସ, ଏଇ ଆପେଲଟା ଏଠି ମଳିକି ଦିଅ ମୋତେ। ମଳିକି ଦେବି ଆପଣଙ୍କୁ ହଁ ହଁ ମଳି ମାନେ ପୁରେଇକି ଦେବି ତ ଏଇ ମଳିକି ହାତରେ ହାତରେ ମଳିକି। ଓ ମଳିକିରି ହଁ ହଁ ତାତି ଛୁଆ ହଁ ଆକୁ ଫେର ପକେଇବ ହଁ ଆଚ୍ଛା ଆଚ୍ଛା ହଁ ଟିକେ ରୁହ ଭଲ କି ମଳିକି। ହୁଁ अरे ଭଲ କି ମଳିକି ଭଲ କି ଭଲ କି। हाँ हाँ ଏଇଟା ନେଇଯାଅ। हाँ पकड़ ଦିଅ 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 ଦିଅ। ଏଠି ମଳିକି ମୋତେ ଆଉ ଟିକେ ଦେଇଦିଅ। हाँ हाँ मैं देगी मलिकी पूरा आउट पड़े तेल दियो हाँ तथा ये तेल तुला लगुच अरे तेल भी अच्छी तेल तुला भी लगुच ଏଗୁଡ଼ା ନାହିଁ ଆଉ ଦିଅ। अच्छा अच्छा आनियो ये फंसी नड़िया तेल सात केजी रे केते नड़िया तेल बाहर 2 ଲିଟର ଉପରେ ବାହାରୁ। लीटर ऊपर नहीं
ये पूरा नष्ट हो गला ना अब हबनी से आसे हबनी ना पूरा ओरिजिनल ना ना से खदीर पकई दिया दिन को केते खंडे कुटा हो जाउची हाँ सेमती किसी माने नहीं अच्छा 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 तो बोरी किनारे कल खाई चिचिला पर लोक आसती अच्छा अच्छा समुद्र कूल अच्छा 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 ମାନେ ଯିଏ ଭଲ ଦେଲା ତ ସିଏ ଭଲ ଆଉ ଭଲ କୁଟିକି ଦେଲା ଭଲ କଲା ଦୁନିଆ ଯଦି ତମେ ଭଲ ଜିନିଷ କରିଛ ଯୋଉ ଗଳି କନ୍ଦିରେ ଥାବେ ଲୋକ ବି ଯିବେ ଆଉ ଯଦି ତମେ ଖରାପ କରିଛ ମାର୍କେଟ ଉପରେ ଥାବେ ଲୋକ ଯିବେନି ତେଲ କଲେ ନା ଅଛି ଆମର ହଁ ଅସମ୍ବରା ମର୍ସାଇ ଘୋଡ଼ାଙ୍ଗ ଆଉ ମରିମୂଳ ତେଲ ସରିଲା ଚାଲ ଯିବା